ବାବୁରେ, ମାକେ ଡାକଲେ ବି ଶୁନସନ୍ ନା, ନାଇଁ ଡାକଲେ ବି ଶୁନସନ୍। କାହିଁକି ବଏଲେ? କାହିଁକି? ମାତା ସିନା ଜାଣେ ପୁତ୍ରର ବେଦନା ଗର୍ଭ ଯେନେ ପୁଡୁଥାଇ। ଆଚ୍ଛା। ମାତା ପୁତ୍ର ଭାବ କାହୁଁରୁ ପାଇବ, ଏ କଥା କିଏ ଜାଣେ? ବେଶ, ବେଶ। ବାବୁରେ, ତୁଇ ଯଦି ଇନୁ ଯାଇଛୁ ଗାଇସିଲେଟକେ, ଗାଇସିଲେଟକେ। କିମ୍ବା ଯାଇଛୁ ଯଦି ବରଗଡ଼କେ, ବରଗଡ଼କେ। ତତେ ଯଦି ଟିକେ ଅନ୍ଧାର ହେଇଗଲା, ଅନ୍ଧାର ହେଇଗଲା। ଜଲଦି ନାଇଁ ଆସି ପାରଲୁ, ନାଇଁ ଆସି ପାରଲୁ। ତୋର ମା କେନ୍ତା କରିଥିବା ଜାଣିଛୁ? କାଁ କରୁଥିବା? ମୋର ପୁଅକେ ବାଟେ କିଏ ପିଟି ମାରି ଦେଲେ କା? ହଁ। ମୋର ପୁଅ କାଁ ହେଲା ଯେ ଏତେବେଲେ ନାଇଁ ଆସଲା ବଲବା? ହଁ। ଆର୍ ଡିବ୍ରି ଲଲଠନ୍ ଧରିକିରି ଭୁକେ ସୁସେ କାନ୍ଦି କାନ୍ଦି ଜୁଗିଥିବା। ବେଶ, ବେଶ। ନାଇଁ ଖାଇ, ନାଇଁ ପିଇକିରି। ହେଲେ, ହଁ, ଯଦି ମାଝିଟେ ବିହା ହେଇଥିବ, କେନ୍ତା କରବା କହ ତ? କେନ୍ତା କରବା? ହେଟା ଛକେ ନ ଥିବା। ଥାଉ ବୁଆ, କେତେବେଲକେ ଆବା ଯେ ଆଉଥା, ମୁଇଁ ଖାସି ଆର୍ ଶୁଇସି ବଲବା। ଆର୍ ପଲଙ୍କାରେ ପେଟେ ଖାଇକିରି ଅଚିନ୍ତା ଶୁଇବା। ହେଲେ, ହଁ, ମାର ଛାତି ଦମ ଧରି ପାରବା ଭାଇ? ନାଇଁ ପାରେ। ମା ଭୁକେ ସୁସେ କାନ୍ଦି କାନ୍ଦି ବାଟ ଜୁଗିଥିବା ଯେ ମୋର୍ ପୁଅ କେତେବେଲକେ ଆସବା? ହଁ। ମୋର୍ ପୁଅକେ ବାଟେ କାଏଁ ଅସୁବିଧା ପଡଲା କାଏଁ? କିଏ ପିଟି ମାରି ଦେଲେ କାଏଁ? କାଏଁ ଦେଲେ? କେନେ ହିଟି ହାବଡ଼ି ପଡଲା କାଏଁ ଯେ ଏତେବେଲେ ତକ ନାଇଁ ଆସଲା ବଲବା? ଆର୍ ମା ଜୁଗିଥିବା କାନ୍ଦି କାନ୍ଦି। ବେଶ, ବେଶ। ଯେତେବେଲେ ପୁଅକେ ଦେଖବା, ହଁ, ତାର ମନ ଶାନ୍ତି ହେବା, ତାପରେ ଯାଇକରି ସେ ଖାଇବା, ପୁଅ ଖାଇ ସାରିଲେ ଯାଇକରି। ତେଣୁକରି ରେ ବାବୁ, ହଁ, ମାକେ ଡାକଲେ ବି ଶୁନସି, ଆର୍ ନାଇଁ ଡାକଲେ ବି ଶୁନସି। ବେଶ, ବେଶ। ହେଲେ ଏଇଟା କାଏଁ ଯୁଗ ଜାନିଛୁ? ହେତ୍କି ଜାନିଥିଲେ ବାବୁ, ଖନ୍ଦଲା ବହିତି। ହଁ, ହଁ। ହେତ୍କି ଜାନିଥିଲେ। ଇଟା ହଉଛେ କଲି ଯୁଗ ରେ ବାବୁ। ତ ଏଇ କଲିକେ ଯଦି ଜୁଗିକିରି ଟିକେ ଯିବୁ, ତ 4 ଦିନ ଅଧିକା ବଞ୍ଚି ପାରବୁ। ବଞ୍ଚିବୁ। ଆର୍ ଯଦି କଲିକେ ନାଇଁ ଜୁଗଲୁ, 4 ଦିନ ଆଗରୁ ସିରିଙ୍ଗ ଦାଙ୍ଗ ହେବୁ। ବୋଇଲେ ଜାଲା ଛିନକି ଟିକେ ମରବୁ। ବାବୁରେ, ହଁ। ତେଣୁକରି କୃତେ ଯଜ୍ଞାତେ ବିଷ୍ଣୁ ତ୍ରେତୟା ଜଗତ ମୁଖେ, ଦ୍ୱାପରେ ପରିଚର୍ଚ୍ଚାୟଂ କୋହ୍ଲତ ଧରି କୀର୍ତ୍ତନ। ଆଚ୍ଛା। ସତ୍ୟ ଯୁଗେ ଧ୍ୟାନ, ତ୍ରେତୟାରେ ଯଜ୍ଞ, ଦ୍ୱାପରେ ମୋ ପୂଜା କର୍ମ। ଏ କଳି ଯୁଗରେ ନାମ ସଂକୀର୍ତ୍ତନ ଅଟେ ଦେବଗଣ ଜାଣ। ବାବୁରେ, ସତ୍ୟ ଯୁଗରେ ଭଗବାନକୁ ପାଇବାର ଲାଗି ହେଲେ ଋଷି ମୁନି ମାନେ କାଁ କରୁଥିଲେ? କାଁ କରୁଥିଲେ? ଧ୍ୟାନ କରୁଥିଲେ। ଆର୍ ଧ୍ୟାନ ବଳରେ ଭଗବାନକୁ ପାଇ ପାରୁଥିଲେ। ସତ୍ୟ ଯୁଗେ ଧ୍ୟାନ, ତ୍ରେତୟାରେ ଯଜ୍ଞ କରିକିରି ଭଗବାନକୁ ପାଇ ପାରୁଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦ୍ୱାପର ଯୁଗରେ ପୂଜା କର୍ମ କରିକିରି ଭଗବାନକୁ ପାଇ ପାରୁଥିଲେ। ହେଲେ କଳି ଯୁଗରେ କେନ୍ତା କରି ଭଗବାନକୁ ପାଇବାର ଲାଗି ମଣିଷ ଆଶା ବାନ୍ଧିଛେ? କେନ୍ତା କରି? ବାବୁରେ, ତୁଇ କହ। ପ୍ରତ୍ୟେକ ଗାଁରେ, ହଁ, ପ୍ରତ୍ୟେକ ସାହିରେ, ପ୍ରତ୍ୟେକ ପଡ଼ାରେ ନାମ ଯଜ୍ଞ କରିକିରି ଭଗବାନକୁ ପାଇବାର ଲାଗି, ମଣିଷ ମୁକ୍ତି ପଥକେ ଯିବାର ଲାଗି ସେ ଆଶା ବାନ୍ଧି। ହେଲେ, ହଁ, କାଁ କରବ ଇ କଲି ଯୁଗେ? ହଁ। ପ୍ରତ୍ୟେକ ଗାଁରେ ଇଛେନକା ନାମ ଯଜ୍ଞ ଆର୍ ନାଇଁ କରବାର ନ। ଆର୍ ନାଇଁ କରନ ବୋ। ଆର୍ ନାଇଁ କରନ। ପ୍ରତ୍ୟେକ ଗାଁରେ ନାମ ଯଜ୍ଞ ଛାଡ଼ି ଦେଲେନ। ହଁ। କାହିଁକି? କାହିଁକି? ହିଂସା, ମୋହ, କପଟ ଲାଗି ମଣିଷର ଦିହେ ଭରି ହେଇଛି। ବାବୁରେ, ମୁଇଁ ବଏଲେ ଭୁଇଁ ପଡ଼ବୁ। ତେଣୁକରି ମୁଇଁ ବୋଲି ସେ ମଣିଷ ଗର୍ବ ହେଇଯାଉଛେ। ହେଇଯାଉଛେ। କିଏ ବୋଲଛେ ମୋର 50 ଏକର ଅଛେ, ଅଛେ। କିଏ ବୋଲଛେ ମୁଇଁ ପାଞ୍ଚ ବିଲ୍ଡିଂ ବନେଇଛେ, ମୋର ଠାନୁ ଆର୍ ବଡ଼ କିଏ ଅଛେ? କିଏ ନାଇଁ। ହେନ୍ତା ମୁଇଁ ବୋଲିକିରି ମର୍ତ୍ତ୍ୟ ମଣ୍ଡଳରୁ କିଏ କିଏ ଯାଇଛନ୍ ଜାନିଛୁ? କିଏ କିଏ? କେଡ଼େ କେଡ଼େ ରଥୀ, ମହାରଥୀ, ଇନ୍ଦ୍ରଜିତ, ତରଣୀ ସେନ, ବୀରବାହୁ କେତେ ଯାଇଛନ୍ ଇ ମର୍ତ୍ତ୍ୟ ମଣ୍ଡଳ। ହଏ, ହଏ। ବାବୁରେ, କେନ୍ ବଫୁ ବଲେ ଉଡ଼ାଟ ରୁବାବ, ତୁଇ କେତେ ମାରସୁ ଡିଙ୍ଗ। ଡିଙ୍ଗ। ଆର୍ ଦୈବୀ ଖନ୍ଦଲା ବେକେ ପଡ଼ି ଗଲେ ଜାଙ୍କି ଦେବୁ ତୋର ସିଙ୍ଗ। ହେତୁ ଲାଗି ଜାଙ୍କି ଦଉଛେ। ହାଁ? ନୂଆ ବଛା ହଲଟେ ବାହାଲେ ଆମେ କେନ୍ତା ଇଆଡ଼େ ସାଡ଼େ ହେଲେ ଖନ୍ଦଲା ଲସୁଁ। ଲସୁଁ। ଠିକ୍ ଭଗବାନ ଆମର୍ ଲାଗି ବି ହେନ୍ତା ଖନ୍ଦଲା ରଖିଛନ୍। ବେଶ, ବେଶ। ମଣିଷ ଯଦି ଅନ୍ୟାୟ ପଥରେ ଗଲେ, ଗଲେ। ହେ ଭଗବାନ ହେ ଖନ୍ଦଲା ସିଓର ଲଦବେ। ଲଦବା ତ। ଇଟା ବେଦର ଗାର୍ ରେ ବାବୁ। ହାଁ? ତ ତୁଇ ଯାହା ଏନେ କରବୁ, ସବୁ ଇଟା ଲେଖା ହଉଛି। କେନେ? ସବୁ ଲେଖା ହଉଛେ, ଚିତ୍ରଗୁପ୍ତ ଲେଖିକିରି ରଖୁଛନ୍। ଉପରେ। ଉପରେ ଲେଖିକିରି ରଖୁଛନ୍। ତୁଇ ଯାହା ବି କରୁଛୁ, କାର୍ ଲାଗି ନାଇଁ କରବା, ହଏ। ତୋର ନିଜର ଲାଗି କରୁଛୁ। ଯଦି ଇ ବାଟେ ମୁଇଁ ଯାଉଛେଁ, ମୋର୍ ଲାଗି ଯଦି ଖାଲଟେ କୁଡ଼ିଛୁ, ହେଟା ମୋର୍ ଲାଗି ନାଇଁ କୁଡ଼ି। ତାରାମଣି, ହେଟା ତୋର୍ ଲାଗି ତୁଇ କୁଡ଼ିଛୁ। ନିଜେ। ହେ ଖାଲେ ନିଜେ ପଡ଼ବୁ। ନିଜେ। ବାବୁରେ, ଓହୋ। ତେଣୁକରି ବିପିନ ଜାଲ ଗୀତ ଲେଖିଲେ ଦଣ୍ଡ ମହର୍ଷି ଦଣ୍ଡ ଅଟଲ। କାଁ ବୋଇଲେ ରେ? କାଣା ଲେଖିଲେ? କାଣା ଲେଖିଲେ? ହେ ଯାହା କରୁଛୁ ଲେଖା ହେଇଛେ ରେ। ଆହା। ହେ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୁକେ। ବାବୁରେ, ଯେନ୍ ଗୀତରେ ଭାବ ନାଇଁ ଥିବା, ଯେନ୍ ଗୀତରେ ଭକ୍ତି ନାଇଁ ଥିବା, ଯେନ୍ ଗୀତରେ ରସ ନାଇଁ ଥିବା, ଯେନ୍ ଗୀତରେ ମଜା ନାଇଁ ଥିବା, ବିପିନ ଜାଲ ହେନ୍ତା ଗୀତ ନାଇଁ ଲେଖେ। ଆର୍ ଇ ଅଖିଲ ଜାଲ ବି ହେନ୍ତା ଗୀତ ନାଇଁ ଗାଏ। ନାଇଁ ଗାଏ। ବାବୁରେ, ସମ୍ବଲପୁରୀ ନାଇଁ ହଏ। ପଦ କେନ୍ତା ଦେଇଛନ୍ ଗୁରୁ? ଏ ଯାହା ଯାହା କରୁଛୁ ଲେଖା ହେଉଛେ, ଏ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୁକେ, ଦେଖବେ ଲୁକେ। ଯାହା ତୁଇ କରୁଛୁ, ଏ ତୋ ଲାଗି କରୁଛୁ, ତୋ ଲାଗି କରୁଛୁ, ତୋ ଲାଗି କରୁଛୁ। ଏ ଦିନେ ଭାବୁଥିବୁ ବସି ଖଟେ, ଏ ପଛେ ଭାବୁଥିବୁ ବସି ଖଟେ ରେ, ଦିନେ ଦେଖବେ ଲୁକେ, ଦେଖବେ ଲୁକେ। ଏ ଯାହା କରୁଛୁ ଲେଖା ଲକ୍ଷ୍ମଣ ଆଜ୍ଞା କୃଷ୍ଣ ରୋଲରେ ମୁଗ୍ଧ ହେଇ 50 ଟଙ୍କା ପୁରସ୍କୃତ କରିଛନ୍। ସେ ଆଜ୍ଞାଙ୍କର ଚଳା ପଥରେ ପୁଷ୍ପବୃଷ୍ଟି କରି, ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରି ତାଙ୍କର ସପରିବାରକୁ ଶାନ୍ତିରେ ରଖିଥାନ୍ତୁ। ହରି ବୋଲ। ଜୟ ମା ମାହେଶ୍ୱରୀଙ୍କ ନାମରେ। ହରି ବୋଲ। ଜୟ ମା ସୁରେଶ୍ୱରୀଙ୍କ ନାମରେ। ହରି ବୋଲ। ଜୟ ଶନିଶ୍ଚରଙ୍କ ନାମରେ। ହରି ବୋଲ। ବାବୁରେ, ଯାହା କରୁଛୁ ଲେଖା ହେଇଛେ, ଦିନେ ଦେଖବେ ଲୁକେ। ଯାହା ତୁଇ କରୁଛୁ ତୋର୍ ଲାଗି କରୁଛୁ, ପଛେ ଭାବୁଥିବୁ ବସି ଖଟେ। ବାବୁରେ, ଯେତେବେଲେ ତୁଇ ପଡ଼ି ରହିବୁ, ହେତେବେଲେ ଭାବବୁ। ବାବୁରେ, କାଣା ଅଛେ? ଆରେ ଯୌବନର ଗରବେ ଗାନ୍ଧାରୀ ମାଏଲା, କଚ୍ଛପର ଶହେ ପିଲାକେ ରେ ମନା, କଚ୍ଛପର ଶହେ ପିଲାକେ। ଆରେ ଯୌବନର ଗରବେ ଗାନ୍ଧାରୀ ମାଏଲା, କଚ୍ଛପର ଶହେ ପିଲାକେ ରେ ମନା, କଚ୍ଛପର ଶହେ ପିଲାକେ। ସାଥୀ ଲାଗି ବଲି ତାର ଶହେ ପିଲା ମଲେ ସେ ମହାଭାରତେ ରେ ମୁଡ଼ା, ମଲେ ସେ ମହାଭାରତେ। ସାଥୀ ଲାଗି ବଲି ତାର ଶହେ ପିଲା ମଲେ ସେ ମହାଭାରତେ ରେ ମନା, ମଲେ ସେ ମହାଭାରତେ। ବାବୁରେ, ଯୌବନର ଗରବେ ଗାନ୍ଧାରୀ ମାଏଲା କଚ୍ଛପର ଶହେ ପିଲାକେ। ସେଥିର୍ ଲାଗି ବଲି ତାର ଶହେ ପିଲା ମଲେ ସେ ମହାଭାରତ। ବାସ୍, ବାସ୍। ବାବୁରେ, ଦିନେ ଗାନ୍ଧାରୀ ବିହା ନାଇଁ ହେଇଥାଇ ଡିଣ୍ଡା ଥା। ଆର୍ ଶିବଙ୍କର ଉଦ୍ୟାନକେ ବୁଲି ଯାଉଛେ। ଯେ ବୁଲି ଗଲା ବାଟେ ଶିବଙ୍କର ଉଦ୍ୟାନରେ କାଣା ହେଇଛେ? କାଣା ହେଇଛେ? କେଁଛ 100ଟା ଅଣ୍ଡା ଦେଇଛେ ଆର୍ ଏନ୍ତା ପାଖାପାଖି, ପାଖାପାଖି ଚରୁଛେ। ଚରୁଛେ। ଏଇ ସମୟରେ ଯେତେବେଲେ ଗାନ୍ଧାରୀ ଗଲେ, ଦେଖିଦେଲେ ଯେ ଆଗାରେ 100ଟା ଅଣ୍ଡା ଧୁବଲା ଧୁବଲା ହେଇକିରି ଅଛେ। ଅଛେ। ଗାନ୍ଧାରୀ ବୋଲେ, ମୋର୍ ଆଗାରେ ଦେଖେଇ ହେସ କାଁରେ ବୋଲେ, ଆର୍ କେଚ୍ କେଚା କରି ମାରିଦେଲେ। ପୁରା ବିଲେଇ ଦେଲା ବୋ। ତ କେଁଛ ଦେଖୁଛେ, ହଁ। ଗାନ୍ଧାରୀକେ କାଁ କରିପାରେ? କାଁ କରିପାରେ? ଗୁଟେ ଜୀବଟେ, ହଁ। ବାବୁରେ, ଗୁଟେ ସରୀସୃପ ଜୀବଟେ, ସେ ଗୁଟେ ମଣିଷକେ ପାରବା? ନାଇଁ ପାରେ। କେଭେ ନାଇଁ ପାରେ। ଗୁଲଗୁଲା ହେଇକରି କାନ୍ଦଲା। ହଁ। ହେ ଭଗବାନ, ହଁ। ଭଗବାନକୁ ତୁସ୍ତି କଲା, ହଁ। ଯେ ମୁଇଁ ଶହେ ଶହେଟା ପିଲା ଜନ୍ମ କରିଥିଲି। ମୋର୍ 100 ପିଲାକେ ମୋର୍ ଆଖିର୍ ଆଗାରେ ଗାନ୍ଧାରୀ ମାରିଦେଲା। ମାରିଦେଲା। ଯା ଗାନ୍ଧାରୀ, ଆଜି ତତେ ଅଭିଶାପ ଦେଉଛେଁ। ହଁ। ତୋର୍ ବି ହେନ୍ତା 100 ପିଲା ଜନ୍ମ ହେବେ। ଆର୍ ତୁଇ ଦେଖୁଥିବୁ ଆର୍ ତୋର୍ 100 ପିଲା ମରବେ ବୋଲେ। ମରବେ ବୋଲେ। ତେଣୁକରି ମହାଭାରତ ଯୁଦ୍ଧରେ, ହଁ। ଗାନ୍ଧାରୀର 100 ପିଲା ମଲେ। ନାହେଲେ ପାଣ୍ଡବମାନେ ପାଞ୍ଚ ଜଣ। ହଁ। ଆର୍ ସେମାନେ 100 ଜଣ। ହେ ପାଞ୍ଚ ଜଣ ପାରବେ ଭାଲ? ନାଇଁ ପାର। ଆମେ କେତେଟା ଦଣ୍ଡ ନାଚି ଆସିଛୁଁ? କିଏ ବା, ଆମେ 10ଟା। ନଅଟା କି 10ଟା ଆଇଛୁଁ। 10ଟା। ଇ ଗାଁର ଲୋକ ପିଟମା ବୋଲେ ପାରମା? ନାଇଁ ପାରୁ ବାବୁ। କେବେ ନାଇଁ ହେଇପାରେ। ଖର୍ଚ୍ଚା ଭୁସି ଦେବେ। ତେଣୁକରି ଗାନ୍ଧାରୀ ଅଭିଶାପ ଦେଲେ। କାଁ ବୋଲିକିରି? ଆଗୋ ଯୌବନର ଗରବେ ଗାନ୍ଧାରୀ ମାଏଲା, କଚ୍ଛପର 100 ପିଲାକେ ରେ ମନ, କଚ୍ଛପର 100 ପିଲାକେ। ଆର୍ ସେଥିର୍ ଲାଗି ବଲି ତାର୍ 100 ପିଲା ମଲେ ସେ ମହାଭାରତେ ରେ ମନ, ମଲେ ସେ ମହାଭାରତେ। ଦେଇଥିଲେ ପାଇ ବୁଣିଥିଲେ ଦାଇ, ଦେଇଥିଲେ ପାଇ ବୁଣିଥିଲେ ଦାଇ, ବୁଣିଥିଲେ ଦାଇ, ବୁଣିଥିଲେ ଦାଇ। ବାବୁରେ, ଦେଇଥିଲେ ପାଇ ଆର୍ ବୁଣିଥିଲେ ଦାଇ। ଯଦି ଦେଇଛୁ ବୋଇଲେ ପାଇବୁ, ଆର୍ ନାଇଁ ଦେଇ ବୋଇଲେ ନାଇଁ ପାବୁ। ବାବୁରେ, ହେ ତୋର ଆଟେ ଯଦି ସନ୍ନା ଧାନ ବୁଣିଛୁ ବୋଇଲେ ସନ୍ନା ଧାନ ପାଇବୁ, ଆର୍ ଯଦି ନାଇଁ ବୁଣିଥିଲେ ପାଇବୁ ଭାଲ? ହେଁ? ହେତୁ ରଖିଥା ସେ ଦ୍ରୌପଦୀକେ। ବାବୁରେ, କିଏ ଦେଇଥିଲା ଯେ କିଏ ପାଇଲା? ଆଜ୍ଞା କହୁନ୍। ବାବୁରେ। ଆରେ ଯୌବନର ଗରବେ ଗାନ୍ଧାରୀ ମାଏଲା, ଏ କଚ୍ଛପର 100 ପିଲାକେ ରେ ମନା, କଚ୍ଛପର 100 ପିଲାକେ। ଆ ସେଥିର୍ ଲାଗି ବଲି ତାର୍ 100 ପିଲା ମଲେ ସେ ମହାଭାରତେ ରେ ମନା, ମଲେ ସେ ମହାଭାରତେ। ଦେଇଥିଲେ ପାଇ ବୁଣିଥିଲେ ଦାଇ, ଦେଇଥିଲେ ପାଇ ବୁଣିଥିଲେ ଦାଇ, ବୁଣିଥିଲେ ଦାଇ, ବୁଣିଥିଲେ ଦାଇ। ହେତୁ ରଖିଥା ସେ ଦ୍ରୌପଦୀକେ, ହେତୁ ରଖିଥା ସେ ଦ୍ରୌପଦୀକେ ରେ ଦିନେ ଦେଖବେ ଲୋକେ। ଯାହା କରୁଛୁ ଲେଖା ହେଇଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖବେ ଲୋକେ, ଦେଖବେ ଲୋକେ, ଦେଖବେ ଲୋକେ। ଦାୟୀ। ଦାୟୀ। ଦିନେ କୃଷ୍ଣ ଭଗବାନ କାଁ କଲେ? କାଁ କଲେ? 16 ସହସ୍ର ଅଷ୍ଟପାଦ ବଂଶୀ ଅଛନ୍। ଆର୍ ତାକର ହାତେ କାଟି ହେଲେ। କାଟି ହେଲେ। ଏ ବୁଆ ଗୋ, ଏ ମା ଗୋ ହେଇକିରି ଆକୁଲ ଯେତେବେଲେ ହଉଛନ୍, ବାସ୍, ବାସ୍। କେହି ପାସ୍କେ ନାଇଁ ଆଏବାର୍। ନାଇଁ ଆଏବାର୍ କେ। କିଏ ବୋଲଛେ ମୁଇଁ ନୂଆ ଶାଢ଼ୀ ଘିନିଛେଁ ଭାଇ, କେନ୍ତା କରି ଚିରମି ଆର୍ ହାତେ ବାନ୍ଧମି? ହଏ, ହଏ। କିଏ ବୋଲଛେ ମୁଇଁ ପର୍ ଦିନ ଇ ପାଟ ଘିନିଛେଁ, ମୁଇଁ କେନ୍ତା କରି ବାନ୍ଧମି? କେହି ପାସ୍କେ ନାଇଁ ଆଏବେ। ନାଇଁ ଆଏଲେ। ତ ଦ୍ରୌପଦୀ କାଁ କଲେ? କାଁ କଲେ? ଆହା, ପିଲାଟା କେଡ଼େ ଗୁଲଗୁଲା ହଉଛେ। ହଏ, ହଏ। ଆର୍ ଏତେ ରକତ ବାହାରୁଛେ। କେହି ଗଲେ ଇ 16 ସହସ୍ର ଗୋପୀ ଅଷ୍ଟପାଟ ବଂଶୀ କେହି ନାଇଁ ଆଏଲେ। କାଁ କରସି ବୋଇଲେ, ଆର୍ ତାକର ଶାଢ଼ୀରୁ, ହଏ, କାଁଡ଼େ କପଡ଼ା ଚିରିକିରି କୃଷ୍ଣଙ୍କର ହାତେ ବାନ୍ଧିଦେଲେ। ବାନ୍ଧିଦେଲେ। ହେ କାଁଡ଼େ ବସ୍ତ୍ର ଦେଇଥିଲେ ବୋଲି ଦ୍ରୌପଦୀ, ହଏ, ତାଙ୍କର ବସ୍ତ୍ର ହରଣ ବେଲେ କେତେ ପାଇଥିଲେ? କେତେ ପାଇଥିଲେ? 55 କୋଟି ବସ୍ତ୍ର ପାଇଥିଲେ। ବାବୁରେ, ତେଣୁକରି ଦେଇଥିଲେ ପାଇ ଆର୍ ବୁଣିଥିଲେ ଦାଇ। ଦ୍ରୌପଦୀ ଦେଇଥିଲେ ବୋଲିକିରି ପାଇଲେ। ନାହେଲେ ପାଇଥିତେ ଭାଇ? ନାଇଁ ମିଲେ। ହାଁ? ନାଇଁ ମିଲେ। ଆରେ ଲୁକି ଲୁକି କରି ମାରିଥିଲେ ରାମ, କିଷ୍କିନ୍ଧ୍ୟାର ବାଲି ରାଜାକେ ରେ ମନ, କିଷ୍କିନ୍ଧ୍ୟାର ବାଲି ରାଜାକେ। ଲୁକି ଲୁକି କରି ମାରିଥିଲେ ରାମ, କିଷ୍କିନ୍ଧ୍ୟାର ବାଲି ରାଜାକେ ରେ ମନ, କିଷ୍କିନ୍ଧ୍ୟାର ବାଲି ରାଜାକେ। ସେଥିର୍ଲାଗି ବୋଲି ସୁମନ୍ତ ଶବର ମାଇଲା କଲା କାହ୍ନୁକେ ରେ ମନ, ମାଇଲା କଲା କାହ୍ନୁକେ। ଆଉ ସେଥିର୍ଲାଗି ବୋଲି ସୁମନ୍ତ ଶବର ମାଇଲା କଲା କାହ୍ନୁକେ ରେ ମନ, ମାଇଲା କଲା କାହ୍ନୁକେ। ବାବୁରେ, ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧ୍ୟାର ବାଲି ରାଜାକେ। ବାଲି ରାଜା ରାମଚନ୍ଦ୍ର କାଁ ଅସୁବିଧା କରିଥିଲେ ଭାଇ? କିଛି ନାଇଁ କରି। ଏ ଲୁକିକରି ଯାଇକରି ସୁଗ୍ରୀବର ସଙ୍ଗେ ମିତ ହେଲେ। ଆର୍ ମିତ୍ରଦ୍ରୋହୀ, ମାନେ ମିତ୍ରଦ୍ରୋହୀ କାଁ କରି ହେମି ବୋଲେ ଲୁକିକରି ନିମ୍ବ ବୃକ୍ଷ ହାଡ଼ରେ ଲୁକିକରି ବାଲିକେ ଶର ନିକ୍ଷେପ କରିଥିଲେ। ବାବୁରେ, ବାଲି ଯେତେବେଲେ ମରି ଯାଇଥିଲା, ତାପରେ ଅଙ୍ଗଦ ହଉଛେ ବାଲିର ପୁତ୍ର। ଅଙ୍ଗଦ ବଏଲା, ଯାହା ହେଲେ ଗଲେ ମୋର୍ ସାମ୍ନାରେ ମୋର୍ ବାପାକେ ମାରିଦେଲ କାଁ ପ୍ରଭୁ? ରାମଚନ୍ଦ୍ର ବଏଲେ, ଠିକ ଅଛେ ବାବୁ, ତୋର ପିତୃ ଋଣ ସୁଝବୁ, ହେଲେ ଏବେ ନାଇଁ ହେଇପାରେ। ଦ୍ୱାପର ଯୁଗରେ ମୁଇଁ କୃଷ୍ଣ ରୂପରେ ଜନ୍ମ ନେମି, ଆର୍ ତୁଇ ସୁମନ୍ତ ଶବର, ଯେନ୍ଟା କି ଜାରା ଶବର ବୋଲୁଛନ୍, ହେ ସୁମନ୍ତ ଶବର ରୂପରେ ତୁଇ ଜନ୍ମ ନେବୁ, ଆର୍ ମୁଇଁ ବି ହେନ୍ତା ଶିଆଳି ଲତାରେ ଶୁଇଥିମି, ତୁଇ ଗଲେ ହେନ୍ତା ଲୁକିକରି ନାଇଁ ଜାନିକି ଇଟା ମୃଗ କର୍ଣ୍ଣ କାଏଁ ବୋଲିକରି ମାରିଦେବୁ। ମାରିଦେବୁ। ତେଣୁକରି ଜାରା ଶବର, ଇଟା ମୃଗ ପଟେ ଶୁଇଛେ କାଁ ବଏଲେ, ଆର୍ କୃଷ୍ଣଙ୍କର ଗୁଡ଼େ ତାମାନେ ଆଣ୍ଠିରେ ଶର ବାଜିଲା ଦେଲେ କୃଷ୍ଣ ପ୍ରାଣ ତ୍ୟାଗ। ତେଣେ ଯାଇକରି ପିତୃ ଋଣ ସୁଝି ପାରିଥିଲେ। ହାଁ? କାଣା ଅଛେ? କାଣା ଅଛେ? ଆରେ ଲୁକି ଲୁକି କରି ମାରିଥିଲେ ରାମ, କିଷ୍କିନ୍ଧ୍ୟାର ବାଲି ରାଜାକେ ରେ ମନ, କିଷ୍କିନ୍ଧ୍ୟାର ବାଲି ରାଜାକେ। ସେଥିଲାଗି ବୋଲି ସୁମନ୍ତ ଶବର ମାଇଲା କଲା କାହ୍ନୁକେ ରେ ମନ, ମାଇଲା କଲା କାହ୍ନୁକେ। ଦେଇଥିଲେ ପାଇ ବୁଣିଥିଲେ ଦାଇ, ଦେଇଥିଲେ ପାଇ ବୁଣିଥିଲେ ଦାଇ, ବୁଣିଥିଲେ ଦାଇ, ବୁଣିଥିଲେ ଦାଇ। ବାବୁରେ, ଏ ବିପିନ ବୋଲୁଛେ ହେତାବୁ ପଛେ, ଏ ବିପିନ ବୋଲୁଛେ ହେତାବୁ ପଛେ ରେ ଦିନେ ଦେଖବେ ଲୋକେ। ଯାହା କରୁଛୁ ଲେଖା ହେଇଛେ, ଯାହା କରୁଛୁ ଲେଖା ହଉଛେ ରେ ଦିନେ ଦେଖବେ ଲୋକେ, ଦେଖବେ ଲୋକେ, ଦେଖବେ ଲୋକେ। ବାବୁରେ, ତେଣୁକରି ମୁଇଁ ବଏଲେ ଭୁଇଁ ପଡ଼ବୁ। କେଡ଼େ କେଡ଼େ ଲୋକ ଖପି ଗଲେ ଇନ ସବୁ ସମିଆର ଖେଲ୍। ଏଟା ହଉଛେ ସମିଆର ଖେଲ୍ ରେ ବାବୁ। କେଡ଼େ କେଡ଼େ ରଥୀ ମହାରଥୀ ମାନେ ପଲେଇ ଗଲେ ନ। ହଏ, ହଏ। କେଡ଼େ କେଡ଼େ ଲୋକ ଖପି ଗଲେ ଇନୁ ସବୁ ସମିଆର ଖେଲ୍। ନଳ ରାଜା ଦିନେ ଘାସ କାଟୁଥିଲା ରେ ତାରାମଣି। ତୁଇ କେନ୍ ଖେତର ଢେଲ୍? ଢେଲ୍। ହାଁ? ମୁଇଁ ହେ ନଳ ରାଜା ଭଲିଆ ଲେଖା ରାଜା ଟେ କେହି ନାଇଁ ଥାଇ। ଦେ, ମୁଇଁ ହେ ଖେତର ଢେଲ୍ ବୋ। ହାଁ? ହେ ଖେତର ଢେଲ୍। ସେ ତ ଦିନେ ଘାସ କାଟିଛେ ରେ ବାବୁ। ବେ। ହାଁ? ହଏ। ବାବୁରେ, କେଡ଼େ କେଡ଼େ ଲୋକ ଖପି ଗଲେ ଇନ ସବୁ ସମିଆର ଖେଲ୍। ଖେଲ୍। ନଳ ରାଜା ଦିନେ ଘାସ କାଟୁଥିଲା, ତୁଇ କେନ୍ ଖେତର ଢେଲ୍? ଢେଲ୍। ଆର୍ ହେନ୍ତା ମୁଇଁ ବୋଲିକିରି କିଏ ମର୍ତ୍ତ୍ୟ ମଣ୍ଡଳରୁ ଯାଇଛେ ଜାଣିଛୁ? କିଏ? ହାଁ? କହିଦେ। ଚାଲିଗଲା ବେଲେ ଫୁଲ ଫୁଟୁଥିଲା କୁରୁ ରାଜା ଦୁର୍ଯ୍ୟୋଧନ। ଦୁର୍ଯ୍ୟୋଧନ ରାଜା ଚାଲି ଯାଉଥିଲେ, ଫୁଲ ଫୁଟି ଯାଉଥିଲା। ପୁରା। ଚାଲିଗଲା ବେଲେ ଫୁଲ ଫୁଟୁଥିଲା କୁରୁ ରାଜା ଦୁର୍ଯ୍ୟୋଧନ। ଅନୀତି ଆବରିଲା ବୋଲି ଭାଙ୍ଗିଗଲା କାନ। ବାବୁରେ, ଆର୍ ହେନ୍ତା ମୁଇଁ ବୋଲିକିରି କିଏ ଯାଇଛେ ଜାଣିଛୁ? କିଏ? ବରଦାନୀ ବୋଲି ମେଛା ମୁରି ମୁରି ବଲି ରାଜା ମଲ ମଲ। ମଲ। ବଲି ରାଜା ବୋଲୁଥିଲା, ମୋ ଠାନୁ ଆର୍ କେହି ବରଦାନୀ ନାଇଁ ନା ବୋଲେ ମେଛା ମୁରି ଦି। ମୁରି ଦିଏ। ବରଦାନୀ ବୋଲି ମେଛା ମୁରି ମୁରି ବଲି ରାଜା। ରାଜା ମଲ ମଲ। ମଲ। ଆର୍ ତିନ ପାହା ଦାନା ପାତାଲପୁର କେ ଚାପି ଦେମୁ ରସାତଲ। ତଲ। ମୁଇଁ ପଦକେ ଭଗବାନ ସହି ନାଇଁ ପାରନ୍। ବାସ୍, ବାସ୍। ବାବୁରେ, ମୁଇଁ ପଦକେ ଭଗବାନ ସହି ନାଇଁ ପାରନ୍। ନାଇଁ ପାରେ। ଆର୍ ହେନ୍ତା ମୁଇଁ ବୋଲିକିରି ମର୍ତ୍ତ୍ୟ ମଣ୍ଡଳରୁ କିଏ ଯାଇଛେ ଜାନିଛୁ? କିଏ? ବାବୁରେ, କିଏ ଯାଇଛେ ଜାନିଛୁ? କହିଦେ। ସୁନାରଗଡ଼ ଥି ଘର ରାବଣର ତିନଟା ପୁରେ ଜୟ। ଜୟ। ରାବଣ, ହଁ। ସ୍ୱର୍ଗ, ମର୍ତ୍ତ୍ୟ, ପାତାଳ ତିନି ପୁର ଜୟ ଜୟ କରିଛେ। ସୁନାରଗଡ଼ ଥି ଘର, ହଁ। ସେ ସୁବର୍ଣ୍ଣମୟୀ ଲଙ୍କା ତିଆରି ଥିଲା। ସୁନାରଗଡ଼ ଥି ଘର ରାବଣର ତିନଟା ପୁରେ ଜୟ। ଆଚ୍ଛା। ହେଲେ ଧସ୍କି ବିଦିରି ମେଟି ଗଲା ସବୁ, ମୁଇଁ ପଦ ହେଲା କ୍ଷୟ। ଆଚ୍ଛା। ଆର୍ ହେ ସୁବର୍ଣ୍ଣମୟୀ ଲଙ୍କା ଅଛେ ଭା? ନାଇଁ ନ। ହେ ଲଙ୍କା ଗଡ଼ର ଚିହ୍ନ ଟିକେ ହେଲେ ଅଛେ? ନାଇଁ ନ। ହେ ଯେନ୍ କାନ୍ଥି ଦେଇଥିଲା ରାବଣ, ହେ କାନ୍ଥି ଦେଲା ଟିକରା ହେଇକିରି ହେଲେ ଅଛେ? ନାଇଁ ନ। କିଛି ନାଇଁ ନ ରେ ବାବୁ। ତେଣୁକରି ଫଲ ଥିଲା ଗଛ ଉଲମି ରହେସି ସବୁବେଲେ ମୁଡ଼ କରି। ଯଦି ହେ ଗଛେ ଫଲ ଫଲିଛେ, ଫଲିଛେ। ଦେଖବୁ ହେ ବାହି ମାନେ ଲହସି କିରି ଥିବା, ପୁରା। ଉଲମି କିରି ଥିବା। ଲେପି କରି। କାହିଁକି? ହଏ। ଜ୍ଞାନୀ ମାନେ ସବୁବେଲେ ମୁଣ୍ଡ ନୁଆଇ କିରି ଥାଏସନ୍। ବାସ୍, ବାସ୍। ପାନି ଦେଖିଛୁ? ନାଇଁ। ନଦୀ ଦେଖିଛୁ? ନାଇଁ। ତମର ଗାଁ ତରାରେ ନଦୀ ଯାଇଛେ କାଜି? ହଁ, ବାବା। ଯେତେବେଲେ ବଢ଼ି ପାନି ଆବା ଦେଖବୁ। ହଏ। ହେ ଜଡା ଝିରି ମାନେ ଫିର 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 କରି ଉପରେ ପଲାବେ। ପୁରା ଛିନି। ହେଲେ ପଲାବେ। ବଲିଆ ମାଛ୍, ହଏ। ଉପରେ ଯାଏସି ଭା? ନାଇଁ। ନାଇଁ ଯାଏ। ତେଣୁ କରି ଫଲ ଥିଲା ଗଛ ଉଲମି ରହେସି ସବୁବେଲେ ମୁଡ଼ ଗାଡ଼ି। ଆର୍ ହିଂସା, ଅହଙ୍କାର, ରାଗ ଧରିଥିଲେ ତୁଇ ଆଗକେ ନାଇଁ ପାରୁ ବଢ଼ି। ବାବୁରେ, ତେଣୁ କରି ମୁଇଁ ନାଇଁ ବଲବୁ। ମୁଇଁ ବଇଲେ ଭୁଇଁରେ ପଡ଼ବୁ। ପଡ଼ବୁ। ବାବୁରେ, ମୁଇଁ ବଇଲେ ସିଓର ଭୁଇଁରେ ପଡ଼ବୁ। ବାଧ୍ୟ। ତେଣୁ କରି ମୁଇଁ ନାଇଁ ବଲବାର କଥା। ଏଇ କଳି ଯୁଗରେ, ହଁ। ତୁଇ ଯଦି ମାପି ଜୁପିକିରି ଚାଲବୁ, ଚାଲବୁ। ବାବୁରେ, ଇ କଳି ଯୁଗ, ହଁ। ସୀମିତ ଅବସ୍ଥାରେ ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା ଅବସ୍ଥା? କେନ୍ତା ଅବସ୍ଥା? ସୀମିତ ଅବସ୍ଥା। ହଁ। ତୁଇ ଯଦି ହେ ମଦ ଭାଟିକେ ଗଲୁ ବୋଲେ ତୋର୍ ଲାଗି କଲି ଯୁଗ। କଲି ଯୁଗ। ବାବୁରେ, ହେ ଜୁଆ ଖେଲା ଜାଗା ନିକେ ଗଲୁ ବୋଲେ ତୋର୍ ଲାଗି କଲି ଯୁଗ। କଲି ଯୁଗ। ତୁଇ ଯଦି ସାଧୁ ସନ୍ଥ ମାନଙ୍କର ସଙ୍ଗେ ବସିକିରି ଭଗବାନଙ୍କର ଜ୍ଞାନ ଚର୍ଚ୍ଚା କରବୁ, ତୋର୍ ଲାଗି କଲି ଯୁଗ ନୁହେ, ନୁହେ। ତୋର୍ ଲାଗି ସତ୍ୟ ଯୁଗ। ବାବୁରେ, ଇଛେନ୍ ବି ଅଛେ ସତ୍ୟ ଯୁଗ। ସତ୍ୟ ପଥରେ ଯଦି ଚାଲବୁ, ତାହେଲେ ସତ୍ୟ ଯୁଗ। ଆର୍ ତୁଇ ଯଦି ମିଛ୍ କଥାରେ ଚାଲବୁ, ତୋର୍ ଲାଗି କଲି ଯୁଗ। କଲି ଯୁଗ। କଲି କେନେ ବେଶୀ ପ୍ରବେଶ କରସି ଜାନିଛୁ? କେନେ? ସୁବର୍ଣ୍ଣ ସମ୍ପତ୍ତି, ସୁନା ସମ୍ପତ୍ତି ଯେନେ ଥିବା, ଜୁଆ ଜାଗା ଯେନେ।